कई कौड़ी बिची बिची गंगा जल छिंची घरू विदा होई जाऊची दुनिया छाड़ी ये दुनिया छाड़ी। हे गाइस जय जगन्नाथ वेलकम आकाश ब्लॉग को। मु वर्तमान उठिली उठिकी जस्ट देखली रूम रे आंख दी जन भी छुट्टी अच्छी बिछना उठू यहाँ छुट्टी अच्छी मु आज ड्यूटी थिला मोर गलिनी मुंड घास से बिंदुला गलिनी देखी आगू कौन हो फटाफट फ्रेश हो फ्रेश चंदन डाकिले खाइबा खाईदबा खाई सारी कथा आ गोटे भाई कहते गीत बोली बोलिकी देखिया जाऊ कौन हो। चंदन रोसे किए कर कि छुट्टी कि बेणुसु रोसे सर भात तरकारी ଏବେ जस्ट फ्रेश ହେଇକି ଆଇଲି फ्रेश ହେଇକି ଆସିକି ଦେଖିଲି ଚନ୍ଦନ ଖାଇଲାଣି ସେ ପଞ୍ଚକ ପାଇଁ ସେ ଆଇଁଷ ଖାଇବନି ମୁଁ ଯାଉଛି ଗୋଟେ ଅଣ୍ଡା ଆଣିବି अंडा दीटा आने की करके खाइबी दुकान आसे दादा मेरे को अंडा 4 दो और 40 रुपया था उसको काट लो। हाँ अंडा दुकान भाई जे चिंती कमेंट कह बर्तमान अंडा नहीं आइली आमलेट करी दुईटा अंडा आमलेट कर दुईटा अंडा बॉइल कर खाई चलो ऊपर आइली ऊपर अंडा नहीं खाई अंडा रूम रे पहुँची गली भाई 12टा बाजीगला 12टा बराबर 12टा फटाफट पिज 50 टका काटी देकी अंडा आमलेट करदे भोक है करदे खाइबा। आपण मानक कही दिन में कही भाई गोटे भाई गीत बोलिए बोलिकी आसिक ये अच्छा बही मुझे गौरांग भाई ना मु छुट्टी थी बोली छुट्टी ना संसारिक लोक सी सी ड्यूटी थी पलैते मोर छुट्टी थी रही गीत बोलिए आपण मैंने शुणे गीतटा भल लगी लाइक करेंगे कमेंट निहाती जनइबे। कई कौड़ी बिची बिची गंगा जल छिंची करू विदा जाऊची दुनिया छाड़ी ए दुनिया छाड़ी। कई कौड़ी बिची बिची घरू विदा जाऊची दुनिया छाड़ी ए दुनिया छाड़ी। मो संसार मो पिला छुआरे मो संसार मो पिला छुआरे कालिया रे तते लगिला रे जाऊची मु तो जीमा छाड़ी तू बुझिबू रे। कई कौड़ी बिची बिची गंगा जल छिंची घरू विदा जाऊची दुनिया छाड़ी ये दुनिया छाड़ी।
ସାଙ୍ଗସାଥି ଭାଇ ବନ୍ଧୁ ମୋ ସାଥିରେ ଯିବେ, ସାଙ୍ଗସାଥି ଭାଇ ବନ୍ଧୁ ମୋ ସାଥିରେ ଯିବେ, ପୋଡ଼ି ଦେଇ ଆସି ମତେ ଭୁଲି ଯିବେ। ସାଙ୍ଗସାଥି ଭାଇ ବନ୍ଧୁ ମୋ ସାଥିରେ ଯିବେ, ପୋଡ଼ି ଦେଇ ମତେ ଆଜି ଭୁଲି ସେ ଯିବେ। ମୋ ପାଇଁ ମୋ କୁଟୁମ୍ବ 12 ଦିନ ପାଳିବେ, 13 ଦିନ ପରେ ଆଉ କେହି ନ ଆସିବେ। ତୋ ବୁଝା ଗାଁ ଛାଡ଼ି କାନ୍ଧେ ନେଇ ନେଇ ଯାଉଛି ମଶାଣି ବାଡ଼ି, ଏ ମଶାଣି ବାଡ଼ି। କଇ କଉଡ଼ି ବିଞ୍ଚି ବିଞ୍ଚି ଗଙ୍ଗା ଜଳ ଛିଞ୍ଚି ଘରୁ ବିଦା ହୋଇ ଯାଉଛି ଦୁନିଆ ଛାଡ଼ି, ଏ ଦୁନିଆ ଛାଡ଼ି। ସାଙ୍ଗସାଥି ଭାଇ ବନ୍ଧୁ ମୋ ସାଥିରେ ଯିବେ, ସାଙ୍ଗସାଥି ଭାଇ ବନ୍ଧୁ ମୋ ସାଥିରେ ଯିବେ, ପୋଡ଼ି ଦେଇ ମତେ ଆସି ଭୁଲି ସେ ଯିବେ। ମୋ ପାଇଁ ମୋ କୁଟୁମ୍ବ 12 ଦିନ ପାଳିବେ, 13 ଦିନ ପରେ ଆଉ କେହି ନ ଆସିବେ। ତୋ ବୁଝା ଗାଁ ଛାଡ଼ି ଅଛୁଆଁ ହୋଇ ମୁଇଁ ଯାଉଛି ମଶାଣି ବାଡ଼ି, ଏ ମଶାଣି ବାଡ଼ି। ଲୁଗା ପଟା କାଢ଼ି ଖାଲି ଦେହ ହେଇ ଯାଉଛି ମଶାଣି ବାଡ଼ି, ଏ ମଶାଣି ବାଡ଼ି। ଖଇ କଉଡ଼ି ବିଞ୍ଚି ବିଞ୍ଚି ଗଙ୍ଗା ଜଳ ଛିଞ୍ଚି କାଲି ଦେହ ହେଇ ଯାଉଛି ମଶାଣି ବାଡ଼ି, ଏ ମଶାଣି ବାଡ଼ି। ଦଶ ତୁଠେ ପତ୍ନୀ ମୋର ସିନ୍ଦୁର ପୋଛିବ, 10 ତୁଠେ ପତ୍ନୀ ମୋର ସିନ୍ଦୁର ପୋଛିବ। ଶଙ୍ଖା ଭାଙ୍ଗି ଧଳା ଶାଢ଼ୀ ସେ ତ ପିନ୍ଧିବ, ମୋ ପାଇଁ ମୋ ପୁଅ କିରିଆ ଧରିବ। 10 ତୁଠେ ପତ୍ନୀ ମୋର ସିନ୍ଦୁର ପୋଛିବ, ତୋ ବୁଝା ଗାଁ ଛାଡ଼ି କାଖେ ନେଇ ନେଇ ଯାଉଛି ମଶାଣି ବାଡ଼ି, ଏ ମଶାଣି ବାଡ଼ି। ମୋ ବୁଝା ଗାଁ ଛାଡ଼ି ଖାଲି ଦେହ ହେଇ ଯାଉଛି ମଶାଣି ବାଡ଼ି, ଏ ମଶାଣି ବାଡ଼ି। ଖଇ କଉଡ଼ି ବିଞ୍ଚି ବିଞ୍ଚି ଗଙ୍ଗା ଜଳ ଛିଞ୍ଚି ଘରୁ ବିଦା ହୋଇ ଯାଉଛି ଦୁନିଆ। ବି ଜାଣି ପାରୁନାହିଁ ଗୌରାଙ୍ଗ ଭାଇ ଆମର ଏମିତି ଗୀତ ବୋଲିବେ ବୋଲିକି, ମୁଁ ଭାବୁଥିଲି ବୋଲି ପାରିବେନି। ଭାଇ ଗୀତ ପୁରା ଆଉଟଷ୍ଟାଣ୍ଡିଂ ବୋଲିଲେ। ଗୌରାଙ୍ଗ ଭାଇ ତାଙ୍କ ନାଁ ହଉଛି ଗୌରାଙ୍ଗ, ଘର ହଉଛି ଯାଜପୁର ଡାହାଣୀଗଟା। ଆଉ ଯଦି ତାଙ୍କ ଗୀତଟା ଯଦି ନିହାତି ଭଲ ଲାଗିଥିବ, ଦଶରଥପୁର ବ୍ଲକ, ଆଉ ତାଙ୍କ ଭିଡ଼ିଓ ଯଦି ଗୀତଟା ଯଦି ଭଲ ଲାଗିଥିବ ନିହାତି ଭାବରେ ଗୋଟେ ଲାଇକ୍ କରିବେ, ଆଉ କମେଣ୍ଟ କରି ନିହାତି ଜଣେଇବେ କେମିତି ଗୀତଟା ଲାଗିଲା। ସେ ଚ୍ୟାନେଲରେ ଫାର୍ଷ୍ଟ ପାଇଁ ଅଛନ୍ତି, ନିହାତି ସବସ୍କ୍ରାଇବ୍ କରିବେ ଗୌରାଙ୍ଗ ଭାଇ ପାଇଁ। ରଖୁଛି, ବାଏ, ଜୟ ଜଗନ୍ନାଥ।